ສຳລັບເມນູວັນນີ້ ເຮົາຈະມາກິນ LCD ຜັກກູດ ຫຼືວ່າຈໍຜັກກູດ. ຜັກກູດນັ້ນ ລັກສະນະເດັ່ນຂອງມັນຄື ຍອດຈະງໍງອດງໍແງນ ຊອບອອກຕາມແຄມແມ່ນ້ຳ ໂດຍສະເພາະແມ່ນ້ຳຫວງຫຼີ. ຜັກກູດມັກຈະບຸນອອກຕາມງ່າມຕາມແງ່ມ ປຸສຸນບຸນຕາມແຄມແມ່ນ້ຳເລີຍທີດຽວຊຽວ. ຊາວບ້ານຈາກມົນທົນຄວາງຫຼວຍ ປະເທດຈີນ ມັກນິຍົມໄປເກັບຜັກກູດນຳມາປະກອບອາຫານກັນ. ຜັກກູດສາມາດທຳໄດ້ຫຼາກຫຼາຍເມນູ, ແຕ່ວັນນີ້ຍິງແມ່ຈະເອົາມາ LCD ຫຼືວ່າຈໍໃຫ້ດູນະຄັບ. ຕັ້ງໝໍ້ແກງສຸດຫຼູຢ່າງຫຼູຍວິສຕອງຂອງເຮົາລົງບົນເຕົາໂລ້, ຈູນກະດູກໝູລົງໄປ, ໃສ່ເກືອນິດໜ່ອຍ, ໃສ່ຂະໜໍກ້ອນໄປສັກໜຶ່ງກ້ອນ ເພື່ອຄວາມນົວຂອງນ້ຳຊຸບ. ເມື່ອນ້ຳດຽດບົດໆແລ້ວ, ເຮົາກໍຍ້ວມເອົາຜັກກູດຂອງເຮົາໃສ່ລົງໄປໃນໝໍ້. ນ້ຳປາກທີ່ຊື້ລຸກມາຈາກປະເທດຝຣັ່ງເສດ ເອົາມາກົນຜັກໃຫ້ມັນຍອບມັນຍາວສັກນິດ. ການຈໍ ຫຼື LCD ຜັກກູດນັ້ນ ເຮົາຈະເພີ່ມຄວາມສົ້ມດ້ວຍແທມາລິນປຽກ. ຕັກນ້ຳຊຸບຂຶ້ນມາໃສ່ຖ້ວຍແທມາລິນຊ້ຳໆ ແລ້ວກໍງິ້ນເອົາແຕ່ນ້ຳໃສ່ລົງໄປໃນໝໍ້. ລົດຊາດຂອງການຈໍຜັກກູດນັ້ນຈະມີລົດຊາດສົ້ມນຳ, ຄ້າຍໆແບບສົ້ມຈອດຫຼອດອະນະ, ປຸງລົດດ້ວຍຜົງຊູລົດນິດໜ່ອຍ. ການ LCD ຫຼື ການຈໍນັ້ນຈະໄມ່ໃສ່ພິກນະຄັບ. ທີ່ປະເທດຈີນນິຍົມຈີ່ພິກກັບເອົາ. ເມື່ອຜັກສຸກໄດ້ທີ່ແລ້ວ, ກ່ອນເຮົາຈະປົດໝໍ້ແກງ, ເຮົາກໍຈະອຸຍດ້ວຍກະທຽມຈຽວເພື່ອເພີ່ມຄວາມຫອມ. ແຄ່ນີ້ກໍເສັດລຽບຮ້ອຍສຳລັບການ LCD ຜັກກູດ. ສ່ວນຊອດທີ່ເຮົາຈະກິນກັບ LCD ຜັກກູດນັ້ນຄືຊອດປາສອງກາຍຫົວໃຈດຽວ, ນັ້ນກໍຄືປາທູເລົາ. ຈີ່ປາທູເລົາຂອງເຮົາໃຫ້ສຸກກ່ອນ, ດູເຜີນໆ ນຶກວ່າຕອນຈີນແລ່ນ. ເວລາແອ່ນພິກ, ຢ່າລືມເອົາພິກມາຕ່ອຍຕັດງ່າມມືດ້ວຍລະ. ມາເລີ່ມຕຳຊອດກັນຄັບ. ຕຳເກືອກັບກະທຽມໃຫ້ຫຼຽກກ່ອນ, ຫຼັງຈາກນັ້ນກໍໃສ່ພິກຈີ່ລົງໄປ. ຕຳທຸກຢ່າງສູນກັນຈົນຫຼຽກໆ. ເມື່ອພິກຫຼຽກແລ້ວ, ເຮົາກໍຈະບິ ແລະ ໃສ່ເອົາແຕ່ຈີນປາທູເລົາຂອງເຮົາໃສ່ລົງໄປໃນຄົກ, ແລ້ວກໍອອກແຮງຄາດີໂອເບົາໆດ້ວຍການຕຳ. ເນື່ອງຈາກຈີນປາທູເລົານັ້ນມີຄວາມໜືດ ແລະ ໜຽວ, ເວລາຕຳມັນຊອບໄປຕິດຢູ່ກົ້ນຄົກ, ເຮົາກໍຈະເອົາຈ້ອນມາເຄາະໆໃຫ້ມັນຫຼຸດຈາກກົ້ນຄົກເສຍກ່ອນ. ປຸງລົດດ້ວຍຜົງໂມໂນໂຊດຽມກລູຕາເມດນິດໜ່ອຍ. ໃສ່ຫອມແດງຈີ່ລົງໄປ, ຄ່ອຍໆຕຳນະຈ໊ະ, ເພາະວ່າຜ່ານຫອມແດງປະແລັດອອກຈາກຄົກມາກ. ເມື່ອຕຳນ້ຳພິກໄປສັກຈ້ຳລ່ຳ, ມັນກໍຈະເປັນເນື້ອດຽວກັນແບບນີ້. ເພີ່ມຄວາມແຈະໆແມະໆດ້ວຍການຖອກນ້ຳລ້າງຄົກລົງໄປ. ຫຼັງຈາກນັ້ນກໍນຳຈ້ອນມາກົນໆເຕັກໆຊ້ຳໆໃຫ້ນ້ຳພິກມັນໄນສັກໜ່ອຍ. ສຸດທ້າຍອຸຍໃບພາສລີປ້ອມຫອມລົງໄປເພື່ອໂລຍໜ້າ. ຄວາມສົ້ມຈາກຈໍຜັກກູດຍັງໄມ່ພໍ, ຍິງແມ່ກໍບີບມະເງກເບີຣີໃສ່ເຂົ້າໄປໃນຊອດຂອງເຮົາ ເພື່ອເພີ່ມຄວາມສົ້ມໃຫ້ກັບຊອດອີກດ້ວຍ. ເມນູວັນນີ້ຖືວ່າເປັນການລະເບີດຊ່ອງແຄບມະລະກາ ຫຼືວ່າດີທັອກລຳໄສ້ກໍແລ້ວກັນ. ສະໂລແກນຂອງເມນູວັນນີ້ຄື ກິນນ້ອຍເປັນຢາລະບາຍອ່ອນໆ, ກິນຫຼາຍເປັນຢາຖ່າຍ. ສົ້ມທັງຈໍຜັກກູດ, ສົ້ມທັງນ້ຳພິກ, ກໍຖືວ່າເປັນການລະເບີດຕູດຊັ້ນຢ້ຽມເລີຍທີດຽວຊຽວ.